ສະຫວັດດີຈ້າ ສະຫວັດດີຈ້າທຸກໆຄົນ ມາເຈີກັນເນາະ. ມື້ນີ້ເປັນວັນທີ່ອາກາດບໍ່ດີເລີຍຈ້າ ຂ້າງນອກເນາະ. ເມື່ອຕອນນີ້ເນຍ ກໍຄືຝົນຕົກເນາະທຸກຄົນ ຝົນຕົກ ແລ້ວກໍອາກາດເຢັນຈ້າຂ້າງນອກ. ຂ້ອຍກໍຍັງໄອຄືເກົ່າເດີຈ້າທຸກຄົນ ຢ່າຟ້າວລຳຄານກັນເນາະ. ຂ້ອຍເນຍກໍຍັງຄິດເຖິງອັນບ້ານ ຍັງຄິດເຖິງແມ່ຈ້າທຸກຄົນ. ຂ້ອຍກໍຖືວ່າໂຊກດີເນາະ ໂຊກດີທີ່ຕັດສິນໃຈກັບນະທຸກຄົນ ຕັດສິນໃຈກັບເລັວ ໄດ້ໄປເບິ່ງແມ່ ໄດ້ໄປດູແລ ແຕ່ວ່າບໍ່ໄດ້ດູແລແບບດົນຊີ້ນະ ກໍຄື 5 ມື້ 6 ມື້ເນາະ. ແລ້ວທີ່ສຳຄັນກໍຄືໄດ້ບອກລາ ແລ້ວກໍໄດ້ຂໍຂະມາສິ່ງທີ່ເຮົາແບບວ່າເຄີຍເຮັດບໍ່ດີ ຕັ້ງແຕ່ອັນໃນອະດີດທີ່ຜ່ານມາຈົນຮອດປັດຈຸບັນເນາະທຸກຄົນ. ຊຶ່ງຕອນຂ້ອຍມາຢູ່ອາເມລິກາເນຍ ຂ້ອຍຊິພະຍາຍາມບໍ່ເຮັດໃຫ້ແມ່ແບບເສຍໃຈ ຫຼືວ່າຄິດຫຼາຍນະທຸກຄົນ. ບໍ່ຢາກໃຫ້ລາວແບບວ່າອັນເສຍໃຈຫັ້ນນະ. ລາວເປັນຄົນທີ່ແບບວ່າຄິດມາກຢູ່ແລ້ວ ຂອງຜູ້ເຖົ້າເນາະທຸກຄົນ ຄິດມາກເລື່ອງໂນ່ນນີ້ນັ້ນນີ້ ເລື່ອງລູກເລື່ອງເຕົ້າ ເລື່ອງລູກເລື່ອງຫຼານຊີ້ນະ. ພໍຂ້ອຍມາຢູ່ໄກຈັ່ງຊີ້ ຂ້ອຍກໍຊິບໍ່ຄ່ອຍເຮັດໃຫ້ລາວແບບເປັນຫ່ວງເທົ່າໃດ ແຕ່ຄວາມເປັນແມ່ເຮົາກໍຊິເປັນຫ່ວງ ກໍຊິຄິດຮອດລູກເປັນອັນທຳມະດາເນາະ. ໂມເມັນທີ່ເຮັດໃຫ້ຂ້ອຍຄິດຮອດເພິ່ນຫຼາຍໆທຸກຄົນ ກໍຄືມື້ທີ່ຂ້ອຍກັບໄປ ວັນທີ 17 ເດືອນກ່ອນເນາະ. ຂ້ອຍໄປຮອດ ຂ້ອຍກະຂໍຂະມາເພິ່ນເນາະ ຂໍຂະມາເສັດສັບລຽບຮ້ອຍ ເພິ່ນກະດຶງມືນະ ແບບຊາວຫາມືຂ້ອຍນະທຸກຄົນ ໄປຈັບໄວ້ຈັ່ງຊີ້ນະ ຈັບມືໄວ້ຈັ່ງຊີ້ນະທຸກຄົນ ຈັບມືໄວ້ຈັ່ງຊີ້. ຂ້ອຍກໍນັ່ງຢູ່ນຳເພິ່ນ ຂໍໂທດຈ້າທຸກຄົນ ຂ້ອຍກໍນັ່ງຢູ່ນຳເພິ່ນຫັ້ນລະ ຄາວໜຶ່ງຈົນເພິ່ນຫັ້ນນອນຫຼັບ. ເພາະວ່າວັນທີ 17 ເພິ່ນກໍຍັງແບບວ່າ ຍັງເວົ້າ ຍັງຈາຈັ່ງຊີ້ນະທຸກຄົນ ນຳຂ້ອຍຢູ່ຈັ່ງຊີ້ນະ. ແຕ່ວ່າເພິ່ນມາເສຍອີ່ຫຼີກໍຄືອັນ ວັນທີ 22 ຕຸລາເນາະ. ຂ້ອຍລຳຄານເວລາຂ້ອຍໄອ ຫວັງວ່າທຸກຄົນຊິບໍ່ລຳຄານເນາະ. ນັ້ນລະ ເປັນໂມເມັນທີ່ຂ້ອຍຄິດຮອດເພິ່ນຫຼາຍ ເພາະວ່າເພິ່ນນັ້ນຄືຊິລໍຂ້ອຍລະທຸກຄົນ ນຶກອອກບໍ່? ຂ້ອຍກໍຖືວ່າຂ້ອຍໂຊກດີທີ່ຂ້ອຍຕັດສິນໃຈກັບໄປເລັວ ແລ້ວກະເພິ່ນກໍຊິລໍຂ້ອຍນັ້ນລະ. ແຕ່ວ່າອັນ ຊ່ວງ ຍ້ອນກັບໄປນິດໜຶ່ງເນາະທຸກຄົນ ຊ່ວງປີໃໝ່ທີ່ຂ້ອຍກັບໄປ ລາວກໍຍັງແຂງແຮງ ກິນເຂົ້າກິນນ້ຳ ຍັງກວາດເຮືອນຢູ່ຈັ່ງຊີ້ນະ ຍັງກວາດໜ້າບ້ານ ກວາດໃບໄມ້ຢູ່ຈັ່ງຊີ້ນະ ຊ່ວງປີໃໝ່ ກິນເຂົ້າ ເພາະວ່າຊ່ວງປີໃໝ່ຂ້ອຍກໍບໍ່ໄດ້ໄປຢູ່ດົນເນາະທຸກຄົນ ໄປຢູ່ປະມານ 5-6 ມື້ຄືກັນ. ເພາະວ່າຊ່ວງນັ້ນສາມີບໍ່ທັນໄດ້ກະສຽນເນາະທຸກຄົນ ສາມີຍັງເຮັດງານຢູ່ ກະໄປລາວກະແຂງແຮງ ລາວກະກິນເຂົ້າກິນນັ້ນກິນນີ້ໄດ້ ປົກກະຕິກິນເຂົ້າສາມເວລາ ທຸກຄົນນຶກອອກບໍ່? ລາວກະກິນເຂົ້າສາມເວລາ ຫຼັງຈາກທີ່ຊ່ວງນັ້ນລະ ແລ້ວກະມາເລື້ອຍໆ ແລ້ວກະມີສົງຄາມເນາະທຸກຄົນ ມີສົງຄາມ ແລ້ວກະລາວກະອົບພະຍົບໄປ ລາວກະກິນເຂົ້າກິນນ້ຳໄດ້ປົກກະຕິເດ້. ບາດນີ້ ຊິອົບພະຍົບເທື່ອທີສອງ ບາດນີ້ລາວໄປຢູ່ຊົນບຸລີກັບເອື້ອຍຂ້ອຍນັ້ນລະ. ກັບມາຈາກຊົນບຸລີ ລາວກໍບໍ່ກິນເຂົ້າກິນນ້ຳກິນຫຍັງເລີຍທຸກຄົນ. ນັ້ນລະ ລາວກໍເລີຍແບບ ລາວກໍເລີຍເມື່ອຍ ລາວກໍເລີຍໂຊມາ ແລ້ວໃນເດືອນນັ້ນ ຕຸລາລະ ລາວກໍເມື່ອຍ ລາວກໍໂຊມາ ເພາະວ່າລາວບໍ່ໄດ້ກິນເຂົ້າກິນນ້ຳ ກິນໄດ້ແຕ່ນ້ຳ ບໍ່ໄດ້ກິນເຂົ້າເນາະ. ຄົນມັນກໍບໍ່ມີເຫື່ອມີແຮງຊີ້ນະທຸກຄົນ. ແລ້ວແມ່ເປັນຄົນທີ່ຈ່ອຍພ້ອມຊີ້ນະ ຈ່ອຍ. ບາດນີ້ກໍ ນັ້ນລະທຸກຄົນ ລາວກໍຈາກໄປຢ່າງສະຫງົບ ບໍ່ຕ້ອງມາຮັບຮູ້ເລື່ອງລາວທີ່ມັນຈະເກີດຂຶ້ນຕາມຫຼັງ. ເນຍ ຂະໜາດສົບແມ່ຍັງຢູ່ເດ້ທຸກຄົນ ຍັງບໍ່ທັນໄດ້ໄປເຜົາ ຍັງບໍ່ທັນໄດ້ເຂົ້າປ່າເດ້ທຸກຄົນ. ກໍຍັງມາທວງບຸນຄຸນ ໝູ່ເຈົ້າກໍຄິດເອົາກໍແລ້ວກັນ. ເຊິ່ງຂ້ອຍນະ ບໍ່ແມ່ນຫຍັງດອກ ຂ້ອຍນັ້ນຢາກໃຫ້ພີ່ນ້ອງນັ້ນຮັກກັນຊີ້. ຂ້ອຍກໍຮູ້ຕັ້ງແຕ່ດົນແຕ່ນານແລ້ວວ່າພີ່ນ້ອງບໍ່ຄ່ອຍແບບຖືກກັນຊີ້ນະ ກໍຄອບຄົວໃຜຄອບຄົວມັນ ບໍ່ຄ່ອຍແບບມາຫຍຸ້ງຂ້ອງກ່ຽວ ວ່າແມ່ນຄອບຄົວຝຣັ່ງເອົາໂລດ ວ່າແມ່ນຄອບຄົວສາມີຂ້ອຍເອົາໂລດຊີ້ນະ ບໍ່ຄ່ອຍມາຫຍຸ້ງມາກ່ຽວກັນຊີ້ນະ ນອກຈາກມີງານ ຫຼືວ່າເຮັດງານເຮັດການຊີ້ ຈຶ່ງຄ່ອຍຊິມານຳກັນ. ນັ້ນລະທຸກຄົນ ມັນກໍເລີຍເຮັດໃຫ້ຂ້ອຍໄດ້ຮູ້ຫຼາຍຢ່າງ ຊ່ວງທີ່ແມ່ຂ້ອຍເສຍນີ້ລະ. ໂຊກດີທີ່ຂ້ອຍນັ້ນບໍ່ໄດ້ເພິ່ງພາພີ່ນ້ອງຫຼາຍຈັ່ງຊີ້ນະ ນຶກອອກບໍ່? ຂ້ອຍເພິ່ງພາແຄ່ໃຫ້ເພິ່ນມາຮັບຕອນຂ້ອຍກັບປີໃໝ່ ແລ້ວກະຊ່ວງເດືອນຕຸລາຫວ່າງຫັ້ນເນຍ ທີ່ຂ້ອຍກັບໄປກ່ອນເພິ່ນຊິເສຍນັ້ນລະທຸກຄົນ ທີ່ໃຫ້ເພິ່ນມາຮັບຈັ່ງຊີ້ນະ. ນັ້ນລະ ມັນກໍເລີຍເກີດເລື່ອງລາວຂຶ້ນມາຈັ່ງຊີ້ນະ ວ່າຂ້ອຍນັ້ນບໍ່ໄດ້ໃຫ້ເງິນເຕີມນ້ຳໝອກເຕີມນ້ຳມັນເພິ່ນຊີ້ນະ. ຄືຂ້ອຍບອກຢ່າງໜຶ່ງເດີຈ້າວ່າ ອີ່ຫຍັງກໍແລ້ວແຕ່ ເພິ່ງພາພີ່ນ້ອງໃຫ້ໄດ້ໜ້ອຍທີ່ສຸດ ມັນຊິບໍ່ໄດ້ມີເລື່ອງຕາມມາ ເລື່ອງທວງບຸນຄຸນຕາມມາ ວ່າເພິ່ນເຄີຍໄປຮັບໄປສົ່ງຊີ້ ຄືບໍ່ໄດ້ເງິນໄດ້ທອງຊີ້ນະ ຂ້ອຍຄືບໍ່ໃຫ້ເງິນໃຫ້ທອງເພິ່ນແດ່ຈັ່ງຊີ້ນະ. ຜົວເອື້ອຍຂ້ອຍລະເປັນຄົນເວົ້າມື້ນັ້ນ ຂະໜາດສົບແມ່ຍັງຢູ່ເດ້ ສົບແມ່ຍັງຕັ້ງຢູ່ເດ້ທຸກຄົນ ກໍຍັງມາເວົ້າໃຫ້ ນຶກອອກບໍ່? ນີ້ລະເຂົາວ່າຄົນເມົາເນຍ ຊິເວົ້າຄວາມໃນໃຈທີ່ເກັບມາດົນຈັ່ງຊີ້ນະ ມັນກໍເລີຍເຮັດໃຫ້ຂ້ອຍໄດ້ຮູ້ມື້ນັ້ນລະ ຮູ້ທຸກຢ່າງ ຮູ້ຫຼາຍໆຢ່າງ ເຊິ່ງກ່ອນໜ້ານີ້ຂ້ອຍກໍຮູ້ມາແດ່ຢູ່ແລ້ວຈັ່ງຊີ້ນະ ແຕ່ວ່າ ເຜອີນມື້ນັ້ນໄດ້ມາແບບ ໄດ້ຍິນກັບຫູເຈົ້າຂອງຊີ້ນະ ນຶກອອກບໍ່ທຸກຄົນ? ໄດ້ຍິນກັບຫູຕົວເອງ ໄດ້ເຫັນກັບຕາ ໄດ້ເຫັນກັບຕາ ໄດ້ຍິນກັບຫູຈັ່ງຊີ້ນະ ກໍມື້ທີ່ແມ່ຂ້ອຍເສຍນີ້ລະ. ນັ້ນລະທຸກຄົນ ຕໍ່ໄປນີ້ນະ ເວລາທີ່ຂ້ອຍກັບໄທ ຂ້ອຍຄືຊິບໍ່ຫຍຸ້ງວຸ່ນວາຍນຳພີ່ນ້ອງ ຫຼືວ່າລູກຫຼານໃຫ້ເຂົາຍາກມາຮັບດອກຈ້າທຸກຄົນ. ຖ້າເຮົາບໍ່ໃຫ້ເຂົາ ເຂົາກໍມາເວົ້ານຳຫຼັງ ຂະໜາດພີ່ນ້ອງກັນເດ້ນີ້. ນັ້ນລະ ຖ້າຂ້ອຍກັບໄປອີກລອບ ຂ້ອຍຊິເຊົ່າລົດຈ້າທຸກຄົນ ເຊົ່າລົດມັນກໍບໍ່ໄດ້ແພງມາກມາຍດອກທຸກຄົນ ໄປກັບຈັ່ງຊີ້ນະ ໄປກັບເຂົາຄິດແຄ່ 3000 ເອງ ເຮົາກໍບໍ່ຕ້ອງມາແບບ ມາຄອຍແບບລະແວງ ຜູ້ໃດຊິວ່າຈັ່ງຊັ້ນ ຜູ້ນັ້ນຊິວ່າຈັ່ງຊີ້ນະ ນຶກອອກບໍ່? ມັນສະບາຍໃຈເຮົານຳ ເພາະວ່າ ກໍຊ່ວງທີ່ແມ່ຂ້ອຍເສຍ ຂ້ອຍກໍໄປນອນເມືອງເນາະ ເພາະວ່າສາມີຂ້ອຍມາ ຂ້ອຍກໍໄປນອນໂຮງແຮມອຸບົນເດ້ທຸກຄົນ. ເຊິ່ງກ່ອນໜ້ານີ້ສາມີບອກວ່າຊິໃຫ້ຂ້ອຍນັ້ນນອນຢູ່ໂຮງແຮມອຸບົນຈົນກວ່າເພິ່ນຊິມາຈັ່ງຊີ້ນະ ນຶກອອກບໍ່ທຸກຄົນ? ເຊິ່ງຂ້ອຍ ເຊິ່ງຂ້ອຍເອງກໍບໍ່ຢາກທ່ຽວນະທຸກຄົນ ນຶກອອກບໍ່? ຄ່າໂຮງແຮມໃນເມືອງກະບໍ່ໄດ້ຖືກຈັ່ງຊີ້ນະ ແລ້ວກະມັນບໍ່ສະດວກທີ່ຂ້ອຍຊິແບບວ່າເຊົ້າມາແລງກັບ ເຊົ້າມາແລງກັບນີ້ນະ. ເພິ່ນວ່າ ເທີກໍເຊົ່າລົດຕິລະ ເຊົ່າລົດຂັບ. ບາດນີ້ຂ້ອຍນັ້ນບອກວ່າ ບໍ່ເຄີຍຂັບລົດເມືອງໄທຈັກເທື່ອ ຊິໄປຂັບຈັ່ງໃດຈັ່ງຊີ້ນະ. ມັນບໍ່ຄືຈັ່ງຢູ່ເມກາຈັ່ງຊີ້ ລົດລາກະ ມໍໄຊຈັ່ງຊີ້ຫຼາຍຈັ່ງຊີ້ນະທຸກຄົນ ກໍຢ້ານເນາະ ຢ້ານໄປຊົນເຂົາຈັ່ງຊີ້ ກໍເລີຍແບບບໍ່ເປັນຫຍັງ ກໍເລີຍແບບມານອນບ້ານດີກວ່າ ແລ້ວກະປະຢັດ. ນັ້ນລະ ມື້ນັ້ນລະ ເອື້ອຍຂ້ອຍໄປຮັບຂ້ອຍເນາະ ໄປຮັບຂ້ອຍຢູ່ສະໜາມບິນນັ້ນລະ. ເພິ່ນກໍໄປນຳຜົວນີ້ລະທຸກຄົນ. ຂ້ອຍກໍ ມື້ນັ້ນຂ້ອຍກໍໃຫ້ນ້ຳມັນ ໃຫ້ຄ່ານ້ຳມັນ 1000 ເນາະ. ແຕ່ກ່ອນໜ້ານີ້ຂ້ອຍບໍ່ໄດ້ໃຫ້ ຊ່ວງປີໃໝ່ນະ ຂ້ອຍບໍ່ໄດ້ໃຫ້ ເພາະວ່າບໍ່ໄດ້ຄິດເຖິງວ່າເພິ່ນຊິມາທວງທີຫຼັງຊີ້ ນຶກອອກບໍ່ທຸກຄົນຈ໋າ? ບໍ່ໄດ້ຄິດວ່າເພິ່ນຊິມາທວງທີຫຼັງນະ ຄວາມຄິດຂອງເຮົາ ເພາະວ່າເອື້ອຍນ້ອງກັນເນາະ ພີ່ນ້ອງກັນເນາະ ບໍ່ແມ່ນຄົນອື່ນຄົນໄກຈັ່ງຊີ້ນະ. ນັ້ນລະ ຖ້າໄປເທື່ອໜ້າຂ້ອຍກໍຄືຊິເໝົາລົດດີກວ່າຈ້ະທຸກຄົນ ເໝົາລົດສະບາຍໃຈ ຂ້ອຍກໍນັ່ງສຳບາຍພ້ອມ ເບາະກໍນິ່ມ ຄົນຂັບກໍນິ່ມນວນຊີ້ເນາະ ເພາະວ່າເຮົາເຊົ່າລົດເພິ່ນເນາະທຸກຄົນ ເຮົາເໝົາເພິ່ນເນາະ ເພິ່ນກໍຊິຂັບນິ່ມນວນ ບໍ່ກະໂຊກກະຊາກຈັ່ງຊີ້ນະ ນັ່ງກໍສຳບາຍ ບໍ່ຕ້ອງມານັ່ງຄົດແຂນຄົດຂາຈັ່ງຊີ້ນະ. ກໍຊິສຳບາຍຂ້ອຍລະ. ເຊິ່ງຜົວເອື້ອຍຂ້ອຍກໍຫຼາຍທຸກຄົນ ຫຼາຍ ຕັ້ງແຕ່ປີໃໝ່ແລ້ວ ຕັ້ງແຕ່ປີໃໝ່ແລ້ວຂ້ອຍກັບໄປເນາະ. ກ່ອນໜ້ານີ້ຂ້ອຍບອກວ່າຂ້ອຍຊິຊື້ລົດໄຟຟ້າໃຫ້ພໍ່ເນາະທຸກຄົນ ເພາະວ່າພໍ່ໄປໃສມາໃສລຳບາກ ລາວກໍເຖົ້າ ລາວຫຼັງໂກ່ງພ້ອມຊີ້ນະ. ນັ້ນລະ ຜົວເອື້ອຍຂ້ອຍເພິ່ນກໍບອກວ່າ ເອີ ບໍ່ຕ້ອງຊື້ດອກ ເພິ່ນວ່າ ດຽວຜູ້ເຖົ້າຂັບໄປຊົນນັ້ນຊົນນີ້. ຊ່ວງນັ້ນຂ້ອຍກໍບໍ່ໄດ້ຊື້. ບາດນີ້ເພິ່ນກໍບອກຂ້ອຍອີກເດ້ວ່າ ມາບ້ານ ກໍສ້າງຫ້ອງນອກຫ້ອງນ້ຳດີໆໄວ້ໃຫ້ພໍ່ໃຫ້ແມ່ຕິລະ ເພິ່ນບອກຂ້ອຍຈັ່ງຊີ້ເດ້ທຸກຄົນ ບອກຂ້ອຍແນວນີ້. ຕອນນັ້ນຂ້ອຍກໍບໍ່ເວົ້າເດ້ທຸກຄົນ ຂ້ອຍກໍຍັງງຽບໆຢູ່ ເກງໃຈເອື້ອຍນະ ເອື້ອຍນັ່ງນຳຈັ່ງຊີ້ນະ ຂ້ອຍກໍເກງໃຈຈັ່ງຊີ້ນະ ບໍ່ຢາກໃຫ້ຜິດກັນຫັ້ນນະ. ຊຶ່ງຖ້າຂ້ອຍເວົ້າຕອນນັ້ນນະ ໄດ້ຜິດກັນແທ້ໆ ເພາະວ່າຫຍັງບໍ່ ເວລາເພິ່ນກັບບ້ານໄປເນີ້ຍ ບໍ່ຈັກຂົນເຂົ້າ ບໍ່ຈັກຂົນແນວກິນກັບນຳຊີ້ນະ. ເພາະຂ້ອຍຜູ້ຢູ່ໄກ ຂ້ອຍກໍບໍ່ໄດ້ກິນຫຍັງນຳດອກ ແຕ່ວ່າຂ້ອຍກໍບໍ່ໄດ້ຄິດຫຍັງ ແຕ່ວ່າບໍ່ສົມຄວນຊິມາບອກຂ້ອຍວ່າເຮັດນັ້ນເຮັດນີ້ມາບ້ານຊີ້ນະ. ບອກໃຫ້ຮອດຂ້ອຍຫັ້ນຊື້ແຟຣນໄຊສ໌ເຊເວັ່ນເດ້ທຸກຄົນ 3 ລ້ານ. ຂ້ອຍກໍເລີຍບອກວ່າ ບໍ່ ຂ້ອຍວ່າຂ້ອຍບໍ່ຢາກເຮັດຫຍັງທີ່ຂ້ອຍບໍ່ໄດ້ຢູ່ຈັ່ງຊີ້ນະ ນຶກອອກບໍ່ທຸກຄົນ? ພີ່ນ້ອງກໍເປັນຈັ່ງຊີ້ ລູກຫຼານກໍແຮ່ງຄັກຈັ່ງຊີ້ນະ. ຂ້ອຍວ່າຂ້ອຍບໍ່ມາເຮັດ ຂ້ອຍບໍ່ມາລົງທຶນດອກ ຂ້ອຍວ່າຜູ້ໃດຢາກເຮັດກໍເຮັດໂລດຈັ່ງຊີ້ນະ ຂ້ອຍບອກໄປແນວນີ້ເນາະ. ຄືອັນນີ້ຂ້ອຍກ້າເວົ້າ ເພາະວ່າມັນມາກມາຍເກີນໄປຈັ່ງຊີ້ນະທຸກຄົນ. ນັ້ນລະ ມາບອກຂ້ອຍເຮັດນັ້ນເຮັດນີ້ ຈັ່ງຊັ້ນຈັ່ງຊີ້ ຈັ່ງຊີ້ນະ ນຶກອອກບໍ່? ແຕ່ວ່າອັນທີ່ເພິ່ນໃຫ້ຂ້ອຍເຮັດຫ້ອງນ້ຳນັ້ນ ຂ້ອຍບໍ່ເວົ້າດອກ ເພາະວ່າຂ້ອຍກໍເກັບຢູ່ໃນໃຈຢູ່ທຸກຄົນ ບໍ່ແມ່ນຫຍັງດອກ ເພາະວ່າລາວ ຕອນນັ້ນແມ່ກໍຍັງຢູ່ເນາະ ກໍເກງໃຈແມ່ນຳຊີ້ນະ. ຕອນນີ້ແມ່ບໍ່ຢູ່ ຂ້ອຍລະກໍບໍ່ຕ້ອງເກງໃຈຜູ້ໃດຈັ່ງຊີ້ນະ ນຶກອອກບໍ່? ຂ້ອຍບໍ່ໄດ້ສ້າງຄວາມເດືອດຮ້ອນໃຫ້ຜູ້ໃດຈັ່ງຊີ້ ແລ້ວແມ່ຂ້ອຍກໍບໍ່ຕ້ອງມາຮັບຮູ້ເລື່ອງລູກເລື່ອງເຕົ້າ ເລື່ອງຫຼານແລ້ວ ລາວສຳບາຍແລ້ວ ທຸກຄົນກໍດີໃຈນຳລາວ. ຖາມວ່າຄິດຮອດບໍ່? ມັນກໍຄິດຮອດເປັນທຳມະດາເນາະທຸກຄົນ ເພາະວ່າບໍ່ຄິດວ່າແມ່ຊິໄປເລັວຂະໜາດນີ້ຈັ່ງຊີ້ນະ. ນັ້ນລະທຸກຄົນ. ຖ້າເກີດວ່າແມ່ຂ້ອຍບໍ່ໄດ້ເປັນຫຍັງເນຍ ຂ້ອຍກໍບໍ່ໄດ້ຮູ້ເລື່ອງລາວຕ່າງໆຂະໜາດນີ້ດອກ ວ່າມັນເກີນໄປຈັ່ງຊີ້ນະທຸກຄົນ ມັນເກີນໄປສຳລັບການເປັນພີ່ເປັນນ້ອງ ການເປັນຄອບຄົວຈັ່ງຊີ້ນະ. ກະຕອນນີ້ຂ້ອຍມາຢູ່ໄກຈັ່ງຊີ້ນະ ຂ້ອຍກໍເລີຍບໍ່ຄ່ອຍໄດ້ຄິດຫຼາຍປານໃດຈັ່ງຊີ້ນະທຸກຄົນ ເພາະວ່າໄປນັ້ນໄປນີ້ເນາະ ດຽວສາມີຊວນໄປເຮັດນັ້ນ ຊວນໄປເຮັດນີ້ ເພາະວ່າລາວກໍຊິຮູ້ຢູ່ດອກວ່າຂ້ອຍຊິຄິດຮອດບ້ານ ຄິດຮອດແມ່ຈັ່ງຊີ້ນະ. ຂ້ອຍກໍບໍ່ຄ່ອຍໄດ້ຄິດຫຼາຍປານໃດ. ຖ້າຂ້ອຍຢູ່ບ້ານບໍ ຂ້ອຍກໍຊິຄິດຫຼາຍທຸກຄົນ ຄິດນັ້ນຄິດນີ້ ຄືຈັ່ງຂ້ອຍໄປຊຽງໃໝ່ ຂ້ອຍກໍຄິດນັ້ນຄິດນີ້ ເຮັດຈັ່ງໃດເນາະ ຈັ່ງຊີ້ນະ. ພໍ່ກໍແຮ່ງບອກວ່າຢູ່ຄົນດຽວກໍງຽບໆເຫງົາໆ ຈັ່ງຊີ້ນະ ພໍ່ຈັ່ງຊີ້ນະເນາະ ທຸກຄົນ. ນັ້ນລະ ຄວາມຈິງທຸກຢ່າງກໍໄດ້ຮູ້ໃນມື້ທີ່ພໍ່ແມ່ເສຍແລ້ວ ວ່າພີ່ນ້ອງເຮົາຄິດຈັ່ງໃດກັບເຮົາຈັ່ງຊີ້ນະທຸກຄົນ. ນັ້ນລະ ຖ້າເບິ່ງເບິດພໍ່ໄປກໍຊິຢູ່ໃຜຢູ່ມັນເນາະ ຂ້ອຍວ່າຊິເປັນແນວນີ້ເດ້ ຂ້ອຍວ່າ. ກໍແລ້ວແຕ່ເນາະທຸກຄົນ ເພາະວ່າ ຂ້ອຍເອງກະມາຢູ່ໄກ ໄກພີ່ໄກນ້ອງແລ້ວ ວ່າຕ້ອງຮັບຮູ້ເລື່ອງລາວທີ່ເຮັດໃຫ້ປວດຫົວຈັ່ງຊີ້ນະ. ຜູ້ໃດຊິຜິດກັນ ຜູ້ໃດຊິຖຽງກັນ ຜູ້ໃດຊິຢາກໄດ້ຫຍັງກະຊ່າງ ຂ້ອຍບໍ່ໄດ້ຮັບຮູ້ແລ້ວ ເພາະວ່າຂ້ອຍມາຢູ່ໄກເນາະທຸກຄົນ. ມັນມີຕໍ່ອີກເດ້ທຸກຄົນ ຫຼາຍຢ່າງ ແຕ່ວ່າຂ້ອຍບໍ່ຢາກເວົ້າເບິດຈັ່ງຊີ້ນະ ຂ້ອຍບໍ່ຢາກເວົ້າເບິດ ໃນຄວາມວ່າກໍບໍ່ຢາກໃຫ້ພີ່ນ້ອງຜິດກັນເນາະ ຢາກໃຫ້ພີ່ນ້ອງຮັກກັນນະທຸກຄົນ ໃນເມື່ອເບິດແມ່ໄປແລ້ວຈັ່ງຊີ້ນະ. ໂອ້ຍ ເອົາເປັນວ່າ ຂອບຄຸນທຸກຄົນເນາະ ທີ່ມາໃຫ້ກຳລັງໃຈຕັ້ງແຕ່ມື້ຂ້ອຍກັບ ແລ້ວກະຕິດຕາມຂ່າວ ຟັງຂ່າວຂ້ອຍຕະຫຼອດ. ກະດູແລສຸຂະພາບເນາະທຸກຄົນ. ບ້ານເຮົາຊ່ວງນີ້ ບ້ານເຮົາຊ່ວງນີ້ກໍໄດ້ຂ່າວວ່ານ້ຳຖ້ວມເນາະ ກະດູແລສຸຂະພາບກັນເນາະທຸກຄົນ. ພໍ້ກັນໃໝ່ ໄປແລ້ວຈ້າ ບາຍບາຍ.